መጽሐፈ ሕጹጻን ቀዳማዊ ምዕራፍ 24። ወደቂቀ አሮንሰ ብሑታን በእብሪቶሙ። ወደቂቀ አሮንሰ ናዳብ ወአብዩድ ወአልዓዛር ወኢታምር። ወሞቱ ናዳብ ወአብዩድ እንዘ ሀሎ አቡሆሙ ወአልቦሙ ዘተረክቡ ሎሙ ውሉድ። ወተልእኩ አልዓዛር ወኢታምር ደቂቀ አሮን በመልእክተ ካህናት። ወኀረዮሙ ዳዊት ለሳዶቅ እምደቂቀ አልዓዛር ወለአቤሜሌክ እምደቂቀ ኢታምር በከመ ኍልቆሙ ወበከመ መልእክቶሙ ወበቤተ አበዊሆሙ። ወኮኑ ደቂቀ አልዓዛር ብዙኃነ መላእክተ ኃይል እምደቂቀ ኢታምር። ወኀረይዎሙ ለደቂቀ አልዓዛር መላእክተ ቤተ አበዊሆሙ 66። ወለደቂቀ ኢታምር ሰመንቱ በኍልቈ ልደተ አበዊሆሙ። ወኀረዮሙ በዕፃ ለእሉ ምስለ እልክቱ እስመ ተሠይሙ መላእክተ ቅድሳት ወመላእክተ ቤተ እግዚአብሔር እምደቂቀ አልዓዛር ወእምደቂቀ ኢታምር። ወጸሐፈ ሎሙ ሳምያስ ወልደ ናትናሄል ጸሐፊ እምደቂቀ ሌዊ በቅድመ ንጉሥ ወበቅድመ መላእክት ወሳዶቅ ካህን ወአቤሜሌክ ወልደ አብያታር ወመላእክተ ቤተ አበዊሆሙ ለካህናት ወለሌዋውያን በቤተ አበዊሆሙ አሐዱ ለአልዓዛር ወአሐዱ ለኢታምር። ወተዓፀዉ እለ ይከውኑ ለቤተ መቅደስ። ወዝውእቱ አስማቲሆሙ ለካህናት እለ ተሠይሙ ለቤተ መቅደስ። ወወፅአ ቀዳማዊ ዕፃ ለኢያሪብ ወካዕብ ለኢያድያ ወለካሪም ሣልስ ወለሴአሪን ራብዕ ወለመልክያ ኃምስ ወለሜኢያኢም ሳድስ ወለአቆውስ ሳብዕ ወለአብያ ሳምን ወለኢያሱ ታስዕ ወለኤሴኬንያ 10 ወለኤልያሴብ 11 ወለኤልያቂም 12 ወለኦጳ 13 ወለኤሳባ 14 ወለቤልጋስ 15 ወለኤሜር 16 ወለኢያዜር 17 ወለአፋሲ 18 ወለአፒቱ 19 ወለኤዜቄል 20 ወለአኪኖ 21 ወለጋሙሄል 22 ወለደላእያ 13 ወለሙዓዚ 14። ወዝንቱ ውእቱ ኍልቆሙ ለመልእክቶሙ ከመ ይባኡ ውስተ ቤተ እግዚአብሔር በከመ ሥርዓት ዘረከቡ በእደ አሮን አቡሆሙ በከመ አዘዘ እግዚአብሔር አምላከ እስራኤል። ወደቂቀ ሌዊ እለ ተርፉ እምደቂቀ እንበረም ስባሄል ወእምደቂቀ ስባሄል ኢያዳእያ አራድያ ወልደ አረብያ ኢያስያስ መልአክ ወለኢሰአራ ሰሎሞት ወደቂቀ ሰሎሞት ኤናት ወለደቂቀ ኢዩድዩ የአርያ አሐዱ አማርያስ ካዕብ ኢያዜሄል ሣልስ ኢያቄምያ ራብዕ ወደቂቀ ኢያዜሄል ሚካ ወደቂቀ ሚካ ሳሜር እኁሁ ለሚካ ኢሳእያ ወደቂቀ ኢሳእያ ዘካርያስ ወደቂቀ ሜራሪ ሞዓሊ ወሐሙሲ ወደቂቀ ኦዝያስ ባኒ ወደቂቀ ሜራሪ አዝያስ ይስአም ዝኩር ወአብዲ ወወልደ ሞዓሊ አልዓዛር ዘአልቦቱ ውሉድ ወለደቂቀ ቂስ አራሜሄል ወደቂቀ ሐሙሲ ሞዓሊ ኤዳር ወኢያሪሞት። እሉ እሙንቱ ደቂቀ ሌዋውያን በኍልቈ ልደተ ቤተ አበዊሆሙ። ወውእቶሙ ካዕበ ተዓፀዉ በከመ አኀዊሆሙ ደቂቀ አሮን በቅድመ ዳዊት ንጉሥ ወሳዶቅ ወአቤሜሌክ ወመላእክተ ቤተ አበዊሆሙ ለካህናት ወሌዋውያን በልደቶሙ ነሥኡ በከመ ነሥኡ አኀዊሆሙ።